ओम श्री गुरुदेवाय नम। आज्ञा हे मोर प्रिय समस्त सुधीवृंद को कोटि कोटि प्रणाम। गत अध्याय आम सब आलोचना करुँचे भागवत गीता अणाक्षर मंत्र मंत्र उपर सब मंत्र दंत्र तंत्र सब उपर आलोचना करुँचे। ये गत मंत्रटा आज्ञा कौन आम आज से मंत्र उपर संक्षिप्त आलोचना करवा जे मंत्र कौन मंत्र जप कले कौन उपकार मिल शरीर को उपकार मिल ना मन को उपकार मिल ना समाज को उपकार कर आ कौ समय जप कर देखो आज्ञा आमर जो मुनि ऋषि माने कथाकार माने कहते जे ब्रह्म मुहूर्त बसिकी मंत्र जप करती से ब्रह्म मुहूर्त बसिकी ब्रह्म कर्म करती। तेणु से आज जो से लेखा किए कौन लेखिला किए कौन कला आमे आमर मानव समाज जो आम जन्म नहींचे आम सामाजिक गोष्ठी अच्छु परिवार अच्छा तेणु जाऊ न पूरे मो उदर ना ज्ञान आसो काऊ मोर जदि उदर न पूर ज्ञान आसो कि उपास रही आप कौन माला धरिकी जप करें कि पारे तेणु आप कर्म करने पड़ो कर्म ही करूँ कर्म ही भगवान। तेणु गीतार से भगवान कृष्ण भी अर्जुन को बुझे कर्म ही तोर सबकि तू जो कर्म पर आसीचु युद्ध कर्म आसीचु जो युद्ध कर्म नियोजित अन्य कथा किसी चिंता करनी। तेणु कर्म जीवन में कर्म करवाटा ही ठीक कर्म कले आपन फल मिल। तेणु आम ईश्वर को जो चिंता करवा कि जो मंत्र उपर समस्ते कहते बहुत लोक भी प्रश्न पचारि मंत्र जदि आम डेफिनेशन बा तार संज्ञा निरूपण करने मनन त अत्र होती मंत्र मनटा गोटे गाई सदृश गोटे आप गोटे गाई नात मारुछि ताकू कौन कर केमी दुईबा आज्ञा भल कथा यदि आपण मैंने धीर मना है शुणे बहुत ज्ञान अर्जन हे गोटे गाईटा नात मारुछि आम छंद पकईले छंदिले जाए गाईटा दुईबा दुई पारानी तो ता गोड़ को स्थिरकृत करने आमको छंद दरकार जेमी ये शरीर जो मन अच्छी मन भी मुझे मोर ये चैनल माध्यम कही आसी पांचटा मन अमन विमन सुमन कुमन मन ये सब राजा हूँ मन जड़े विफल मना है बेकार जिन ये सब तार नास्तिक मनोवृत्ति आसी जाऊँ आस्तिकता तो लोप पाई जाऊँ विमन आईगला कुमन चोरी करने चिंता आरा कला सुमन तो ना ना चोरी कले माँ बाप ये सब जो जिन चिंताधारा को आम एकाग्रता करने एकीकृत करने एकमात्र हूँ मंत्र दरकार। तो मंत्र हूँ गोटे छंद सदृश गोटे गाईर छंद जमती मनर छंद हूँ मंत्र। तेना आप देखिए किसी समय गोटे कौन जेकोसी मंत्र आप ओम जप करूँ बा विष्णु गायत्री जपंतु बा लक्ष्मी गायत्री जपंतु बा जेकोसी गायत्री आप जपंतु तेणु से आप किसी दिन जपिबे माने आज जपिदे काली की फल मिले ना आज्ञा आप जो जपिले केत कहते निश्वास प्रश्वास कहीं निश्वास प्रश्वास बंद न करके आप जपंतु जदि आप जप दुई प्रकार गोटे ने मानसिक जप गोटे हूँ निजस्व जप मानसिक आपड़ कौन गोटे कारण पर जपिले से कारण आप उच्चारण कर जप करें जिते आप उच्चारण कर जप भी करुँच माली गड़ौंट से आप कौन करेंगे ना निराश आँख बंद कर बसिकी टिकुट सन्दिकी लक्ष्य रखिए देखिए आपंकर जो लक्ष्य जप पूरण हो से आपण बॉडी रू गोटे शक्ति आलोक पिंगला भाया खूब स्माइल ऊर्ध्वगामी हम उठब आप देखिपारे बसवे देखिए से आस्ते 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 जाऊँ कि बाट जीव कारण आप जो मंत्रटा जप कर जो समय आज मुझे 6टा बेले जपिली मैंने काली से 6टा बेलू जपी मत 6टा बेले समय होनी मु काम सरी जाऊँ 10टा बेले जपी 10टा बेले जपी पर्टिकुलर जो टाइम रे आप जप करेंगे से टाइम रेगुलर टाइम कर रखिए रखले तार ता द्वारा कौन हम
ଆପଣ ଯେଉଁ ଜପ କରିବେ ସେ ଜପର ବାୟୁମଣ୍ଡଳରେ ସେ ଜପଟା ଆପଣଙ୍କର ଯେଉଁ ଉଚ୍ଚାରଣ ଆବାଜଟା ସେ ଆସ୍ତେ ଆସ୍ତେ ବୁଲି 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 ଯାଇ ଗୋଟେ ଜାଗାରେ ଏକତ୍ରୀକରଣ ହେଇକି ରହିବ। ଠାକୁରଙ୍କ ପାଖରେ ପହଞ୍ଚିବନି, ଏତେ ସହଜରେ ଠାକୁରଙ୍କ ପାଖକୁ ଯିବନି, କାରଣ ସେ ଗୋଟେ ଜାଗାରେ ସ୍ଥିରକୃତ ହେବ। ଆପଣ ଗୋଟେ ଟଙ୍କାଟା ଦେଇକି ଗୋଟେ ଟଙ୍କାଟା ଗୋଟେ ବ୍ୟାଙ୍କରେ ରଖିଦେଲେ କ'ଣ ହେବ କି? ଆସ୍ତେ ଆସ୍ତେ ଟଙ୍କାଏ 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 ଡିପୋଜିଟ୍ କରି କରି ଯେତେବେଳେ ଲକ୍ଷ ଟଙ୍କା ହେଇଗଲା, ଆପଣ ଗୋଟେ କାହାକୁ ଚେକ୍ ଇସ୍ୟୁ କଲେ ସେ ଯାଇକି ପାସ୍ କରିହେବ। କି 100 ଟଙ୍କା ହେଇଗଲା, ଆପଣ ଗୋଟେ କାହାକୁ 99 ଟଙ୍କାର ଚେକ୍ ପାସ୍ କରିପାରିବେ। ସେମିତି ଆପଣ ଯେଉଁ ମନ୍ତ୍ର ଜପିବେ ସେ ମନ୍ତ୍ର ଯାଇକି ଲିଖିତ ଆକାର ମାନେ ସେ ଜାଗାରେ ଅଳ୍ପ ବାଟରେ ରହିଲା। ପୁଣି ନେକ୍ସଟ ଡେ ଜପିଲେ ସେ ମନ୍ତ୍ର ପୁଣି ସେଇ ଜାଗାରେ ସ୍ଥିରକୃତ ହେଲା। ପୁଣି ନେକ୍ସଟ ଡେ ଜପିଲେ ଏମିତି ଆସ୍ତେ ଆସ୍ତେ ଯେତେବେଳେ ଆପଣଙ୍କର ଲକ୍ଷ୍ୟ ଜପ ପୂରଣ ହେଇଯିବ ସେତେବେଳେ ଆପଣଙ୍କ ଦେହରୁ ଗୋଟେ ଶକ୍ତି ବାହାରିବ। ଏ ଶରୀରରୁ ସେ ଶକ୍ତି ଉତ୍ପନ୍ନ, ଇଏ ହେଉଛି ମୋର ଅଭିଜ୍ଞତା। ଶରୀରରୁ ଉତ୍ପନ୍ନ ହେଇକି ସେ ଶକ୍ତି ଆସ୍ତେ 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 ଚାଲିଲା କେଉଁଠିକି? ସେ ମଣ୍ଡଳକୁ ମଣ୍ଡଳ ମଣ୍ଡଳକୁ ମଣ୍ଡଳ ଯେତେବେଳେ ମୁଁ ଆପଣମାନଙ୍କୁ ମୋର ଏଇ ଚ୍ୟାନେଲ୍ ମାଧ୍ୟମରେ ସବୁ କହିଛି ସେ ଯାଇ ଭଗବାନଙ୍କ ପାଖରେ ପହଞ୍ଚିବ। ଇଏ ହେଉଛି ମନ୍ତ୍ର ଜପର ପଦ୍ଧତି ଆଉ ଉପକାରିତା। ତେଣୁ ଆପଣ ଯେଉଁ ଭଗବାନଙ୍କୁ ଡାକୁଥାନ୍ତୁ, ବିଷ୍ଣୁଙ୍କୁ ଡାକନ୍ତୁ ବା ଶିବଙ୍କୁ ଡାକନ୍ତୁ ବା ଦୁର୍ଗାଙ୍କୁ ଡାକନ୍ତୁ ବା ଲକ୍ଷ୍ମୀଙ୍କୁ ଡାକନ୍ତୁ ବା ଓଁଙ୍କୁ ଡାକନ୍ତୁ, ଯାହାକୁ ଆପଣ ଡାକୁଥିବେ ଏକାଗ୍ରତା ଭାବରେ ସେଇ ଏକ ବ୍ରହ୍ମ, ଦ୍ୱିତୀୟ ନା ସବୁ ସେଇ ବ୍ରହ୍ମ, ଜଣେ ଈଶ୍ୱର, ସେ ଯାଇ ତାଙ୍କ ପାଖରେ ପହଞ୍ଚି ପାରିବ। ଆଉ ଇଏ ହେଉଛି ନିଶ୍ଚିତ ଆଜ୍ଞା। ତେଣୁ ଏସବୁ କଥାକୁ ଲକ୍ଷ୍ୟ କରିକି ମନନ ତତ୍ତ୍ୱ ହେଉଛି ମନ୍ତ୍ର। ତେଣୁ ମନ୍ତ୍ର ହେଉଛି ଗାଈ ଛନ୍ଦ। ତେଣୁ ଭଗବାନ କୃଷ୍ଣ ଗୀତାରେ ଅର୍ଜୁନକୁ ବୁଝେଇଛନ୍ତି ଛନ୍ଦାନାଂ ଗାୟତ୍ରୀ ଅହଂ, ସବୁଠାରୁ ଶ୍ରେଷ୍ଠ ମନ୍ତ୍ର ହେଉଛି ଗାୟତ୍ରୀ ମନ୍ତ୍ର। କାହିଁକି ନା ଗାୟତ୍ରୀ ହେଉଛି ଯିଏ ଆମର ଶରୀର ବା ଏ ଶରୀର ହେଉଛି ଗୋଟେ ଗାତ୍ର ସଦୃଶ, ଯିଏ ଆମ ଶରୀର ବା ଏ ଗାତ୍ରକୁ ଯିଏ ପବିତ୍ର କଲା ସେ ହେଉଛି ଗାୟତ୍ରୀ ମନ୍ତ୍ର। ତେଣୁ ପ୍ରତ୍ୟେକ ଦେବାଦେବୀଙ୍କର ପ୍ରତ୍ୟେକଙ୍କର ଗାୟତ୍ରୀ ଅଲଗା ଅଲଗା ଅଛି। କାରଣ ଯେମିତି କୃଷ୍ଣଙ୍କ ଗାୟତ୍ରୀ ଅଲଗା, ବିଷ୍ଣୁଙ୍କ ଗାୟତ୍ରୀ ଅଲଗା, ନାରାୟଣଙ୍କ ଗାୟତ୍ରୀ ଅଲଗା, ଶିବଙ୍କ ଗାୟତ୍ରୀ ଅଲଗା, ଦୁର୍ଗା ଗାୟତ୍ରୀ ଅଲଗା, ଲକ୍ଷ୍ମୀ ଗାୟତ୍ରୀ ଅଲଗା, ସରସ୍ୱତୀ ଗାୟତ୍ରୀ ଅଲଗା, ଗଣେଶଙ୍କ ଗାୟତ୍ରୀ ଅଲଗା, ହନୁମାନଙ୍କ ଗାୟତ୍ରୀ ଅଲଗା। ସମସ୍ତଙ୍କ ଯଦି ଆମ ହିନ୍ଦୁ ଧର୍ମ ହିସାବରେ ସନାତନ ଧର୍ମର ଯେଉଁ ହିନ୍ଦୁ ଧର୍ମ ଆସିଛି ସେ ଧର୍ମ ଉପରେ ମୁଁ କହୁଛି ସମସ୍ତଙ୍କର ଗାୟତ୍ରୀ ଅଲଗା। କାରଣ କରାହେଇଛି, କାହିଁ କରାହେଇଛି, ତା'ର କାରଣ କ'ଣ? କାରଣ ହେଲା ଆପଣଙ୍କର ନାଁ ଯା, ଆପଣ ଯଦି ସି ଲଗେଇକି ଆମେ ଡାକିବା, ବାବୁ ବୋଲି ଡାକିବା, ଆପଣ ଶୁଣିବେ। ଆଉ ଆପଣଙ୍କ ନାଁ ଧରିବେ ରେ ଡାକିଲେ ଆପଣ ଶୁଣିବେ କି? ଯାହା ତେଣୁ ସବୁ ଦେବାଦେବୀଙ୍କର ପୂର୍ବରୁ ଯଦି ତାଙ୍କର ଗାୟତ୍ରୀ ପଢ଼ନ୍ତି ତାହେଲେ ତାଙ୍କୁ ଭଲ ଲାଗିବ, ସୁନ୍ଦର ଲାଗିବ। ମନ୍ତ୍ରରେ ସେମାନେ ବଶୀଭୂତ ହୁଅନ୍ତି। ମନ୍ତ୍ରରେ କିଛି ଶକ୍ତି ଅଛି। କିଛି ଲୋକ କର୍ମରେ ହବନ କରନ୍ତି, ସେମାନେ କର୍ମ କରନ୍ତି, ଆମେ ମନ୍ତ୍ର ଜପ କରିପାରିବୁନି, ଆମେ କର୍ମ ହିଁ କରିବୁ। କର୍ମରେ ସେମିତି ସତ୍କର୍ମ କରନ୍ତି, ସିଏ ବି ଭଗବାନଙ୍କ ପାଖରେ ପହଞ୍ଚିପାରେ। ଏସବୁ ହେଉଛି ଈଶ୍ୱର ପ୍ରାପ୍ତିର ମାର୍ଗଦର୍ଶନ। ମନ୍ତ୍ର ଜପର ଉପକାରିତା ଆଉ ମନ୍ତ୍ର ଜପର ପଦ୍ଧତି ଆପଣମାନେ ଯଦି ମନ ଧ୍ୟାନ ଦେଇ ଶୁଣୁଥିବେ, ମୁଁ ଯାହା କହିଲି ଯଦି ବୁଝିପାରୁଥିବେ ତାହେଲେ ମନ୍ତ୍ର ଜପ କଲେ ସିଦ୍ଧି ଲାଭ ହେବ। ଏତକ ରହୁଛି ଆଜ୍ଞା। କୋଟି କୋଟି ନମସ୍କାର।